ከዛናት ለጎ ምስላም ዲብ ምዴርየት ድበርባሕ ቆረት በርና ለመንጠቀት መንጠቀት ዐማር ጋበት ህሌት። ሰበቡ፣ ዮም ለአለቡ ወራታት ዐማር ገብእ ዲያ ሰበት ሀላ፣ ዲብ ናይ ዮም በራምጅና ዲብ ባካት ከዛን ለጎ ለሀለያ ሰብዖ ቀርያት በህለት ዐዲ ሀሎ፣ ዐዲ ሳልዳይት፣ ዐዲ ዛውል፣ ዐዲ ከልከልቲ፣ ዐዲ ጽንዓይ፣ ዐዲ ሸረፍቶ ወዐዲ ሐዮን ምነ ከዛን ራክባቱ ለሀለያ መሳሌሕ እግል ንርኤ ቱ። እለን ቀርያት እብ ዓመት ክል ምነን ከሐ 300 ስካን በን። እምበል እብ ዕምር ወብዕድ መሻክል እጅትማዒ፣ ክል ስካን እሊ ቀርያት እሊ ዲብ ባብ ሕኩመት እንዴ ሳዋ ወዕጨይ ዐባይ ሽቱል ዲብ ለሀለ ጀራዲን ወመራክዝ ሸቄ። ምን 7 አሰቦሕ አስክ ሳዐት 2 ምን ገጽ ምሴ ክምሰል ሸቃለ ህዬ ቤቱ እንዴ ሸቃ ለዐይር። ለኢሸቀ አዳም እትሊ ባካት ይሀላ። 7 ዓመት ገብር ስራሕ ክጅመር እዩ። ዲጋ ክኽፈት እዩ ዝምሰሉና። ዲጋ ናይ ብሓቂ ድዩ ክስራሕ ኣብዚ? ከመይ ገይሩ እዩ ክስራሕ ኢልና ናይ ብሓቂ ገሪምና እዩ ነይሩ። ቀደም ሰቡዕ ሰነት ከዛን እግል ልትበኔ ወሸቅል እግል ለአንብቱ ክም ቤለውና ይአመናሆምኒ። ሐቆ ሰለስ ወሬሕ አመናሆም። ክልኤ ሰነት አስክ ከዛን ተምም እንሸቂ ዐልና። ሐቆሁ ዲብ ጀራዲን ሸቅል አንበትና። አዜ ፍርያት ለጀራዲን እንበልዕ ምኑ ህሌና። ጌና ኣብ ኣታኽልቲ በሉ ንኺድ ኢልና፣ ኣብ ኣታኽልቲ ንኹዓት ክትተኽሉ ኢኹም ኢሎምና፣ ክንተክል ክንኩዕት ኣይተኣማመንናን። ጌና ክንክዕት እንታይ እዩ ክትከል እዩ ኢልናዮም፣ ኣራንሺ ማንጉስ ኢሎምና። ዋላ ክንበልዖ ዲና እንታይ ኢና ኢልና፣ ሕጂ ንሕናስ ንደቅና ኢና ንተክል ዘለና እምበር፣ ንሕና ከነርክበሉ ኢልና ኣይንሓስብን ኢና ኔርና። ናይ ብሓቂ ንደቅና እምበር ንሕናሲ ኣይነርክበሉን ኢና ኢልና። ጌና ተኺልና ጸዲቑ ጉዕ ምስ ጀመረ፣ ዋ ኣንታ ሓቂ እባ እዩ ኢልና ጉዕ ጀሚሩ ፍርያት ጌርና እንሆለ። ናይ ብሓቂ ዘተኣማምን ፍርያቱን ገሊኡ እንዳበላዕና እንዳገሃጽና ንኸይድ ኣለና። ብእዛ ዲጋ። ሰቡዕ ሰነት እትሊ ዲጋ ሸቄና፣ ሰኒ ህሌና። ምስል ሕኩመትና ወእንሰር ለህለው መስኡሊን ፋርሓም ሕና። ሰቡዕ ሰነት ነፈዕና ምኑ። ለበክት ሽቅል ክምሰል ትረከባ፣ አዳም እት ሽቅል ልትፈረር ሀላ። ማህየቱማ ነሴ። እዚ ይወሃቦ ኣሎ። እዚ ዲጋ እዚ ምህናጹ ብጣዕሚ እሊ ዲጋ እሊ ክምሰል ትበና፣ ሕና ሰቡዕ ቀርያት እንሰር ለህሌና፣ በክት ብዙሕ ረከብና። አርዛቅና ሄኔ ኖሱ ልሽህድ ሀላ። ወይ መርኣያ ንሃገር ተባሂልና ዳክል ዕድል እዩ ተኸፊትና። ጸጋታትና ኸኣ እንሆለ ባይታ ባዕሉ ምስክሮ ኣሎ ማለት እዩ። ተላ ህዝባዊ ግንባር ንቃልሲ። ጀብሀት ሸዕብየት እግል ሕርየት እንደ ናደለት፣ አዜ ህዬ እግል ዐማር ትናድል ህሌት። ቃልሲ ከም ዘሎ መንግስትና ነዚ ልምዓት እዚ፣ ነዚ ድሌት እዚ፣ ነዚ ረብሓ እዚ ንኽንረክብ ብጣዕሚ ንሕና ኣድናቖት፣ ከቢድ ኣድናቖት እዩ ዘለና። ዲጋ ዓዲ ሃሎ ዶም ጸለውጢ ደኣ እሞ ንዓና ከዛን ዓዲ ሃሎ እምጽኡ ለሀላ ተቅይር ኩሉ ለለአምሩ ቱ። ክእና ሳምዓም ወርእያም ኢንአምር። ዲጋ ዓዲ ሃሎ እስቲ ዝለዓለ ዕብየት። ብዛንታ እኮ መንግስቲ ከምዚ ገይሩ ሓጊዙ ክብሉ ሰሚዕና ኣይንፈልጥን። ኣነ ወዲ 58 ዓመት ንእሽቶ ሰብ እኮ ኣይኮንኩን። ዓቢ ሰብ እየ። ዓቕመይ እውን ትምህርቲ ኣለኒ ማለት እዩ። ከምዚ ክገብር መንግስቲ ግን ኣነ ርእየ ኣይፈልጥን እየ ማለት እዩ። ከዛን ረህየት አምጽአ፣ ማይ ሲቶ ወከህረበት ረከብና፣ መዋሰላት ረከብና፣ ፈድል ሕኩመትና ወዴሽና ሰኒ ህሌና። መጓዓዝያና ረኺብና፣ ሰላ ሰራዊትናን መንግስትናን ንሕና ጽቡቕ ኣለና። ሕኩመት አርድ እንደ ሳዌት፣ ማይ እንደ መደት፣ ዕጨይ እንደ ሸትለት፣ ዲብ ወሬሕ 45 ኪሎ እክል ወ500 ናቅፈ ሰላዲ ክምሰል ሀበቶም፣ ርሖም ወአጀኒቶም እግል ለዓቡ ክምሰል አንበተው፣ ፈርሐቶም ቅያስ ይዐለት እግላ። እንደ ሸቀው ህዬ፣ ምን ጀራዲኖም እተይ እግል ልርከቦ እምቡታም ህለው። እቲ መጀመርያ ዘይምዕባለ ከሎ ስኽፍታታት ነይሩ። መሬት ክቆርሰልና ደልዩ መሬት፣ እዚ በቲ ቀደም ገዛእቲ፣ ብጥልያን ድዮም፣ ብትርኩ ድዮም፣ ብገለ ገገዚዖም መሬትና ዓዲ። ሰልፍ አርድና እግል ልንሰኦ ቱ እምብል ዐልና፣ ክማ ናይ መስተዕምረት። አዘ ላኪን፣ ኸይራት አርድና ኖስና ንትነፋዕ ምኑ ህሌና። ፍርያትና ምኑ እንበልዕ፣ ማህየት ንትከበት፣ ለሰዓር ንዋይና በልዑ ወሕነ ሐሊብ እንሰቴ። ዘይምዕባለ ኸኣ እዩ። ሕጂ ግን እታ ዝተዘርአት መሬት ንዓኻ እዩ መንግስትና ድበና ዘሎ። እዚኣ ፈርያስ ንባዕልና ንጥቀመላ ኣለና። ኣፍርይዋ ዝርእዋ ኢልና ክንዘርኣ ክንጅምራ ከለና ድሕር ሕርሕር እንዳልና ጀሚርና ተበጊስና። መጨረሻ ፍረ ምስ በጽሐት ግን ንዓኹም እዩ ብልዑ፣ ንዓኹም እዩ ተጠቐሙ። እቲ ዝፈረየ ንሕጅና ንኣቱ። ደሞዝ ከኣ ይህበና። እቲ ረብሓቲ ሳዕሪ ከኣ ማልና ይበልዖ፣ ጸባ ከኣ ንሓልብ። እዚ ፈጺምካ እዚሲ ምስ ናይ ቀደም ኣይኮነን። እዚ ዋላ እቲ ናይ ቀደም ቀደም ንቀደም እውን መንግስትና ከየርከበሉ ከሎ ምስኡ ዝወዳደር እውን ኣይኮነን። መሬትና ተወሲዱ፣ ሕርሻና ተሪፉ። ሕኩመት አርድና ወረት እምብል ዐልና። አዘ ላኪን ፈርያት እንረክብ ምኑ ህሌና። ውላድ ውላድናመ እግል ልትነፈዖ ምኑ ቱ። ኩሉ ክእና ምን ገብእ፣ ኤረትርያ ጀዚረት ዐለም ወገብአት። ኣይኮን ዶ ንዓናስ ናብ ደቅና ደቂ ደቅና ዝሓልፍ ትካል እዩ ዝትከል ዘሎ። እሞኸ ኣይኮን ነዚ ሕርሻ እዚ ኩሉ መሬትና ተሪፉ ዘሎ ዋላ እዚ ሃገር ዘሎ ከምዚ እንተትከል ኩላ ዓለም ደሴ ናይ ሃገር ምኾነት ነይራ ንብል። እወ፣ እቲ ጠርጠራ ነይሩ እዩ። ሓቂ እዩ። ሰብ እውን እንተ ሓሚሙ ይሓዊ ዶ ኾን መውት እዩ ድብል እኮ። ሰልፍ ንትሸከክ ዐልና፣ አዘ ላኪን ፈርሐትና ሐድ አለባኒ፣ ምስል ሕኩመት ብጠሮ እምብል። ሓጎስና ከኣ ወሰን የብሉን። እዚ ህዝቢ ኣብዚ ደሎ፣ ኣብዚ ንበልዖን ንሰትዮን ደለናስ፣ ንህዝቢ ከማን ኣርኣያ ክንኸውን፣ ዋላ ፋሕ ኢልና ከማን ከይትሽገሩ ኢልና ከነስተምህር ከማን ግባኣና እዩ ኣብዚ ደሎ እዚ ህዝቢ ማለት። እወ፣ ከይሽገሩ መንግስቲ እንድሕር ጸጊዕኩም፣ ሓጎስ ከም ደለዎ ክትፈልጡ ኣለኩም። ቅድም እንታይ ኢልና ነርና? ኣንታ እዚ ግራውትና ሰልፍ ግራህና በዳ እምብል ዐልና። አዘ ላኪን ኩሉ ፋርሕ ቱ። ኩልና ቅቡላት ኮይና፣ ኩሉ ተቐቢልዎ እዩ። ቅቡላት ኢና፣ ዕጉባት ኢና። እቲ መንግስትና እንታይ ይብል ኣሎ? ሕኩመትና እብ ውሕደት ትርእየና ህሌት። ምን እሊ ለዐበ ርዝቅ ህዬ ይሀላኒ። ከንሻ፣ ኮተሊክ፣ ወዘተ ከይበለ ብማዕረ ብሓንቲ ኣካል ይርእየና ኣሎ መንግስትና። ልዕሊ እዚ እሞ እንታይ ኣሎ እዩ ጸጋ? ልዕሊ እዚ ዕድል ኣሎ ክብል ኣይክእልን እየ። ይቐጽሎ ጥራሕ፣ ይመላእ እዩ። ኣምላኽ ኣብ ደረጃ የብጽሓና በሃላይ እየ ኣነ። እት ወራታት ዐማር ፈዓልየት እግል ልርከብ፣ ሕኩመት ክሉ ሜዝያንየት ኖሳ እንዴ ትደፌዕ፣ አድብር እንዴ ሳዌት ወቱቦታት ማይ እንዴ መደት ለዐማር አትበገሰቱ። ኩለ አላት ሐርስ ሕኩመት ሀበቶም። ለቀርየት ነሐር አዳም ሌጠ እቡ መጽአየ። ኖሱ ሕኩመት ሸትል እንዴ ሸትለት ለዐማር ለታቤዕ አንፋር ንዝምት ህሌት። ነጊርና ከምኣ ገይሩ ብምሉኡ ሕኩመት ናይኩም ቱ ወእንቱም ፈድቦ ወሽቀው ቤለተና። ሰብ መቅደረት ሀበተና ወንትነፋዕ ምኑ ህሌና። ስጋ ስርሑ ንዓኹም እዩ ዝብለና ስጋ ሕጂ ንጥቀም ኣለና ብምሉኡ። ሰብኡ ወአንሱ እለን ሰቡዕ ቀርያት ሽቀው ቤለተና። እበ ሕኩመት ለሀበተና መምርሕ ሄኒ እንሸቀ ህሌና። ንሰርሕ ኣለና። ኩሉ ክም ዛበት ለመስል አላት ሐርስ ሀላ። ኩሉ እግል ንጥለብ እንቀድር። ገለ መለስ ኣሎ፣ መሊኡ ማዕጺድ ኣሎ። እቲ ንዓና ከድልየና ዝኽእልሲ ኣብዚ ጠሊብናስ ንወስድ ንኽእል ኢና ማለት እዩ። እዚ ዓዲ እዚ፣ እዚ ገረብ እሊ ዕጨይ ወማይ ትርኡ ለህሌኩም፣ ሕና ርእያሙ ይንአምርኒ። አዜ ዐዲ ሀሎ መዲነት አስመራ ብድልት ህሌት። ተቐይሩ፣ ለዚ ሰብ ርእሲ ማል ኣግማል ኮይኑ ዐዲ ሀሎ። ቀዳማይ ኮይኑ ሕጂ ከተማ አስመራ ኮይና። ሕኩመት ሸዕባ ሰበት ተሐሽም ማይ ወጀራዲን አዳሌት እግልና ወፍሬኩም ቱ ቤለተና። ሩባ ነይሩ ድበት ደፊኑ ንዓና እዚ ክዘርአልና ክኢሉ። ዘሪእኹም ከኣ ንዓድኹም ንዓኹም ተጠቀምቲ ስለ ዝበለና ንጥቀም ከኣ ኣለና። ኩሉ ርኢናዮ። ቀደም ዋላ እንተነበረ ቀደም እላ እግል ነዐምርመ መቅደረት ይዐለት እግልናኒ። አዘ ላኪን ፈድል ዴሽና ወሕኩመትና እትላ ደረጀት በጸሕና። ሕጂ ግን ሳላ መንግስትና፣ ሳላ ሰራዊትና ተዳፋፊእና ንህለ ኣብዚ ከምዚ በጺሕና ፍረ ነርክበሉ እኳ ኣይመሰለና። ድሮ ረኪብናሉ። መንግስቲ ከምዚ ኣብ ሓደ ሕኩመት ተአፈግራ ለህሌት ሜዛንየት ብዝሕት ተ። ናይና ተረት ህዬ ንኢሽ ተ። ዘሎ ክጽብጸብ እውን ኣይከኣልን። ከቢድ ባጀት እዩ ናይ መንግስቲ ስልዒት። ሕጂ ንሕና ከም ውላድ ዳኣ ኢና ንዓቢ ኢና ዘለና፣ ንምልመል ኢና ዘለና እምበር፣ ንሕና ሂብናዮ ዘለና መንግስቲ ድህቦ ዘሎ ናብ ዘፍስሶ ዘሎን ዋላ መገመት እውን የብሉን። ኣነ እዚ ኢለ ክግምቶ እውን ኣይክእልን። ኣይዓቕመይን እውን። ከቢድ እዩ። ኣብዚ ደኣ ኣብዚ ጎቦታት እለ አድብር በዲር ብራቁ ዐላ፣ አዘ ላኪን ጀነት አቅበላ። በጀካ ዋዕግን እሾኽ እንታይ ንርኢ ነርና፣ ሕጂ ግን ምድረ ገነት ተለዊጡ እዚ ቦታ እዚ። ካብቲ ዝነበርናዮ ከርተት ናይ ቀደም ልምዲ ምን ሐርስ ለመድ ዲብ ጀራዲን አቴና። ጀራዲን እት ዐድና መጽኤና። በዓል ማይ ዓይኒ ዝነበሮ ልክዕ እቲ ንርእየን ነበርና ብሰራዊት ከድና ኣብ ዓድና ከኣ መጺልና ከምኡ ንጥቀም ኣለና። ንሕና ቀደም እንታይ ነርና ቅድሚ ሕና ቀደም ሕርየት እት መዓልና ወአዘ አያ ህሌና። ለአርድ ኖሱ ልሽህድ። ኣብ ባይታ ኣብ ግብሪ ዝረአ ዘሎ ማለት እዩ። ብዛዕባ ለውጢ ርኡይ ለውጢ ጌርና ኣብ ገዛና ኣብ ባይታ ኣብ በረኻ ወፊርካ ዝረአ ለውጢ እውን ኣሎ ማለት እዩ። መንግስቲ መድሃኒቱ ይቆጻጸረልና። ሕኩመት መታብዐት ትወዴ እግልና። ኩሉ ህዬ እብ ለሃቱ። እንታይ እንታይ ከም ዘድልዮ ይከታተሉ እዩ። ንጎን ምሸት ንብዚኣ መጺኦም እንዳ ሕርሻ ይከታተልዎ እዮም። እዚ ሓገዝ ነቲ ህዝቢ ብናጻ እዩ። እዚ ኩሉ ዋላ ሓንቲ ቅርሺ ኣይንኸፍልን ኢና። ሐረስቶት ምስል ተጃርቦም ዘበናይ አግቡይ ሐርስ እግል ልተለው ተዕሊም ተህየበው። ናይ ኩሉ ጅንስ ዘርኢ፣ ጠባዬዕ፣ ደዋ ወዳፍዖት ሕማም አካል ወጀራዲን እግል ለአምሮ ህዬ ተእሂል ተህየበው። ከም መዓልታዊ ሰዓት፣ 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 ሰዓት ትምህርቲ ለሀና። ዲብ አምዕል ሐቴ ሰዓት ድራሰት ብና። እት ግራህ እብ ሰበት ለሳድፍ ሕማማት እንደርስ። ባክተርያ ዲብ ትገብር፣ ተዋስያን ዲብ ትገብር ትምህርቲ ኣለና። እትሊ ደርስ እብ ሰበት አትክል ዕልም እንረክብ ወእት መዓል ነውዕሉ። ተጠቒምና አፍልጦ ንወስድ። አፍልጦ ወሲድና ከኣ ኣብቲ ተኽልቲ ነተኽሎ ፈሊጥና ኣታኽልትና ነካይድ። ተዕሊም ለረክበ ክል ዶል ካስብ ቱ። ቀደም እላ ሕማማት ጀራዲን ነአምሮ ይዐልናኒ። አዘ ላኪን ሰኒ ነአምሮ ህሌና። ኣብዚ ከባቢ ደሎ ጥራይ ዘይኮነስ ዋላ እቲ ንሕና ቀዲምና ንዘርኦ ዝነበርና ዝኾነ ተኽሊ እንታይ የጋጥሞ ከም ዝነበረስ፣ እንታይ ይኸውን ከም ዝነበረ ጠንቂ ሕማሙ ንፈልጦ ኢና ነርና። ሕጂ ግን በዚ ዝወሃበና ዘሎ ትምህርትስ ኣዚናስ ይርዳእና ንፈልጦ ኣለና ማለት እዩ። ብኻልእ ምኽንያት ክንመጽእ እንተኾይንና እውን እቲ ምዕባሌታት ርኢናዮ ዘይንፈልጥ ናይ ስራሕ ትምህርቲ ከምዚ ትርእይዎ ዘለኹም ሕጂ ንመሃሮ ዘለና ንመሃር ብዛዕባ ዝተፈላለየ ቫይረስ ተጠውራት ርእያሙ ለይንአምር እንደርስ ህሌና። ቫይረስ ሚቱ፣ ተብዕን ሚቱ ወከፎ እንዳፍዑ ወእንደ እምብል ፍርያትና ነዓበ ህሌና። አድውየት ሙናስብ ሄነ ንትነፋዕ። ከም ምዃንካ ተማሂርናስ ኣጽኒዕናዮስ ከምኡ ጌርና ከኣ ንቀያየር ኣለና። ፈውሲ ከኣ በየናይ መንገዲ ከም ንጥቀም ከኣኒ ዝተፈላለየ መድሃኒት ከኣ ባዕሉ እቲ እንዳ ሕርሻ ዝበሃል ይህበና እሞ ዝተፈላለየ መንገዲ ጌርና ከኣ ባዕልና ከኣ ንስንሰሉ ወይ ከኣ ኣብ ፍርያት ነብጽሖ ማለት እዩ። እግል ናይ ሐርስ ጀርቤ በራምጃት ዐማር ሕኩመት ሜዛንየት ብዝሕት ተአፈግር ህሌት። እግላ ዲብ ሽቅል ለልውዕሎ ኩሎም እብ ጀሜዕ ወርሕከ እብ ጀሜዕ ሐድ 950 ኩንታል እክል ዝያድ ኦሮት ሚልዮን ናቅፋ እብ ሰላዲ ትደፌዕ። እግል ሰብዕ ለቀርያት ምን ከዛን ለጎ ዲብ ውቁል አካናት እበ ለሸቀ ከዛናት ቦጣት እግል ማይ ሲቶ አዳም ወጀራዲን ማይ ልትወዘዕ ሀላ። እት ጀራዲን ሰብዕ ለቀርያት ሐድ 36,000 ለትፈናተ ሸትል ፈዋክህ ሽቱል ህለ። አስክላ 4500 ዕጨይ አራንሺ፣ 3000 ዕጨይ ማንጉስ፣ 4300 ሸትል ቡን፣ 23,000 ዕጨይ መንደሪን፣ ለይሙን፣ ናርጎ፣ አቫካዶ፣ ሜሌ፣ ዐዬ፣ ሑመር፣ ፓፓዮ፣ አውሔ ወይባ እንዴ ሸተላ ፍሬ እግል ለሀብ እንቡት ህለ። ቀላሚጦስ ሐዲስ ትኩል ለሀለ ዕጨይ ዕልቡ ሰኒ ብዞሕ ቱ። ዮም ለምድር እብ ዕጨይ ግልቡብ ህላ። እብለ መናበረቶም እግል ትስኔ ወብኑክ ቀርያት እተዩ እት ረሽድ ገይስ ህላ። ሕጂ እባ ንረብሕ። ከመይ ድብል ለባም፣ ንሕና እዚ መሬት እዚ እንተ በዲር እለ አርድ ምን 15 ኩንታል ወለዐል ለአቴ ዐላኒ። አዘ ላኪን እት ወርሕ ናይ ሰነት እተይ ነአተ ህሌና። ኪሎ እኽሊ ቅርሽን 90 ንመዓልቲ ከኣኒ ሰልዲ ንወስድ። ተጠቒምና ንፈራን ሓርሽና ክንደይ ነእቱን። ሕሰቦ ኣብ ዓመት። ሰኒ ትነፈዕና። እት ወርሕ 500 ናቅፋ እብ ሰላዲ፣ 45 ኪሎ እክል ህዬ እንረክብ። ሰፍራ ልቡላ አለብናኒ። ወንበር፣ እቲ ኮምበላስየኒ፣ ሓደ ኮምበላስየኒ ሂብና ኣሎ። እቲ ክፍሊት ዝበሃል ዘሎ ድማ 500 ንወርሒ ንሓደ ሰብ እንዳኸፈልካ። ኦሮት ነፈር 500 ናቅፋ እብ ሰላዲ ወ45 ኪሎ እክል ወፍርያት ኩሉ ሄኒ ሸዐብ ልትካፈሎ። ሕኩመት ሸዌትማ ኢትነስእኒ። ዋላ ሸዊት ወሲዶምልና ኣይፈልጡን እዮም። ሸዊት። ንሕና ደኣ እቲ ክንኮኖ ኢለ ኣነ ዝምነዮ ሕናመ ክም ደናዳይ ጋብኣም ህሌና። እት ሰነት ምን ቡን እንረክቦ ለህሌና እተይ ቀሊል ኢኮን። ማሌ ዘይቱን አዝቤና። እግል ንጠውር ሄነ እንሰኤ። ድማ ነብስና ክኢልና ደናዳይ ኢና ኮይና ዘለና። እንዳ ደናዳይ እኮ ንሕና ኢና። ምኽንያቱ ሲ እንታይ እሞ ደናዳይ ካብዚ ንላዕሊ ኣይውንን እኮ እዩ ነይሩ፣ ኣይውንን እዩ ነይሩ። ሳላ መንግስትና እኮ ንሕና ወኒና ኣለና። እዚ 4000 ክብለካ ከለኹ ሲ ንሕናስ ኣብዚ ህዝብና ካብዚ ኣብ ዓመት ድካፈሎ ዘሎ ቡን ቀሊል ኣይኮነን። ትማል ትማል ሲ ንሕና 4000ን ገለ፣ 4 ኩንታልን ገለን ዘይትኒ ብሕሳብ 15 ቅርሺ ኣስመራ ሸጥና። ክንደይ ሽሕ ኣኪብና ኣላ፣ ንዛ ዓዲ ኣታዊ ጌርና ኣላ። ኣብ ባንክና ኣሎ ማለት እዩ። ስለዚ ንሕና ክንገብሮ ዋላ ክንጽበዮ ንኽእል፣ ደናዳይ ክበሃል ውልቂ ኢጣልያዊ ነይሩ። ሕጂ ድማኒ ከም እንዳ ደናዳይ ሽም ኣብ ህዝቢ ኤርትራ ተቐይሩስ ከነማዕብሎ ከነዕብዮ ትጽቢት ኣለና። እቲ ባይታ ባዕሉ ፈርዶ ኣሎ። ኣብነት ሕጂ ለብዘበን ደእተነ ፍርያት ልዕሊ 30 ኩንታል። እግል መሰል፣ ዮም ዓመት ለአቴነሁ ፈርያት ዝያድ 30 ኩንታል አራንሺ እግል ሸዐብ ትወዘዐ። ዝያድ 60 ኩንታል እት ዐዳገ አዝቤነሁ። 30 ኩንታል ማንጉስ አዝቤነሁ። እንሰር ህዬ እግል ስካን እብ ዐውል ራትዕ ነአዘብዩ። ንህዝቢ ብርትዓዊ ዋጋ፣ ብርካሽ ዋጋ ጌርና ከኣ ንህዝቢ ከኣ ነከፋፍሎ ኢና። እዚ ፍርያት እዚ ርኢና ዶ ንፈልጥ ድማ ኣብ ዋጋ ማንጉስ እት ዐዳጋ ጠለብ ወዐውል ቡ። አዜ እት አስመራ ነአዘብዩ ህሌና፣ ሐረ ላኪን ካርጅ እግል ንንዳእ ቱ። ክንሸይጥ ከም ምዃንና ኣነ ይተኣማመን እየ። ብጣዕሚ ኣዝዩ ድማ ብመቐረቱ ድማ ካብዚ ካልእ ፍልይ ዘለ እዩ። ፍርያትና አስክ አስመራ ነአዘቢ ህሌና። እተይነ ህዬ እት ባንከት ቀርየትና ለአቴ ወልትጸበጥ። ኣናበርቲ ምምሕዳር ሰለስተ ሽማግለ ልምዓት ኮሚቴ ተባሂሎም ነቲ ዓዲ ደናብርዎ እዚኦም እዮም። እንታይ ኣለዎ ዓዲ? እንታይ ከ ዕዳ ኣለዎ? ናይ ቤት ትምህርቲ ድዩ? ቤተ ክርስቲያን ድዩ? ንጽርግያ ድዩ? ንሓደ ነገር ናይቲ ዓዲ ውጹዕ ነገር ተህልዩ ብዝኣተወ ኣትዩኻ ጸብጻብ ድህቡኻ ንሶም እዮም። ሽያጥ ብምሉእ ሸጥና ኮሚቴ ኣለውና። እተይና እግል ቀርየትና ንትነፋዕ ቡ። ልጅነት ብና ወለልጅነት እት መሳልሕ ቀርየት ተውዕሉ። ዝኾነ ዝጎደለ ንዓዲ መመላእታ ተባሂሉ ናይ ዓዲ ውጭ ዝወጽእ እንተሊና ብዓዲ ደረጃ ንጥቀመሉ ናይ ሓባር። ዮም ዲበ ሰብዕ ቀርያት ሰእየት ለለህይብ ዐማር ጋብእ ህለ። ለስካንመ እበ ሽቅል ጋንዓም ክምሰልቶም ሸርሕ ህለው። እብ ፍንቱይ ለዕምረን ኩሉ አረይ መሻክል ጋብአት ለዐለያ አዋልድ አንሳት ምን መሻክል አባረያ። ማይ እግል ልውረዳ ኪሎ ሜትራት ሳፍረ ለዐለያ አብያተን እብ ተናናት ልትመላ ለዐለ አዜ ድግም ወህድግ በዲር ጋብእ ህለ። ካብ ማኪና መኪና ረኪብና፣ ካብ ጽርግያ ጽርግያ ወአተቡስ ረከብና፣ እት ፈዋክህ በጽሐና። ዘይቱኒ ኣብ ካልእ ካልእ ፍሬታት ሓሊፍና። እቲ ድሕሪኡ እውን መብራህትና፣ ማይ ሲቶ፣ ካህረበት፣ ጽርግያ ረከብና። ፋርሓም ሕና። ዋላ ሰም ኢልካ ከይረኣኻ ኣስመራ ትበጽሓሉ ገይርልና፣ ሕጉሳት ኢና ህዝቢ ዓዲ ጽንዓይ ብምሉኣትና። ማይ ቡምበት ረከብና። ዓዲ ዛውል፣ ዓዲ ከልከልቲ፣ ሰቡዕ ቀርያት አንሳት ምን ቡምበት ሰትያ ህለያ። ትሕንገጥ የሰበይቲ የለን። ማይ መንገዳታይ ቀደም ተረፈ ኣብዚ ሃገር ኣሎ። ኣባና ግን ዘን ሸውዓተ ዓዲ ናጽነታ ረኺባ እያ። ማይ ምን ገበይ ሳዖታት እብ ጀረካናት ወአድግ አባሬና ወምን ቡምባት እንሰተ ህሌና። ማይ ኣብ ገዛና። እማትና እብ ገረዋን ለአሳትያነ ዐለያ። አንስላ ላኪን አዜ እት አብያተን ቡምበት በን። ጎቦ አንስትና አርየን ቅጫ ድስንክታ። ዕጨይ ምን ከደን ለዐላ አዜ ካህረበት መጎጎ ወድያ ህለያ። እዚ ኸኣ ደምጾ ምዕባለ ኤሌክትሪክ ምስ ኣተወና እዩ። ምዚ ሎሚ ደለናዮ ደኣ ሰማይን ምድርን፣ ቀደም ባዕልኻ ንዕንጨት፣ ባዕልኻ ንማይ። አዜ ለህሌናሁ ሰማ ወምድር ቱ። በዲር ነሀልክ ዐልና። አዜ ላኪን ሉቺ እት ቤትና ወመጎጎ ንትነፋዕ። እሊ መጎጎ እሊ ተናን ለአለቡ ወዕጨይ ለይአለቡ ቱ። ማይመ እብ ከርቱሽ እንሰቴ። እንደ እኳ ንሕና ደኣ እሞ ካብቲ ናይ ቀደም ደኣ ላዕሊ ኣለና። ጽቡቕ ኣለና። መንግስትና ደው በለልና። ማይ ኣትዩ ማእከል ማይ ወሉቺ ከብድ ቤትና አታ። ጽርግያመ አስክ አስመረ ወዐዲ ሀሎ ብና። እታ ቡምባ ኣብዛ ኣፍ ገዛ እያ። ለቡምበት እት አፌት ቤቼ ታ። ቴሌፍዝዮንመ እንርኤ። መጎጎ እንወዴ። ኩሉ ጽቡቕ ኤሌክትሪክ ድማ ኣብሪህና። ተደሊና ቴሌቪዝን ንርኢ፣ ተደሊና መጎጎ ንገብር። መንግስትናስ መልሹ ይባርኸልና። ኩሉ ተዐመረ፣ ሰኒ ሀላ። አድብር ወሳሳት እት ዐማር ትበደላ። አራንሺ ወቡን ገብአ። ሉቺ ወማይ ረከብና። ንርኢ ኣለና ብሳላኹም መንግስትና እንሀልኩም ኣራንሺ ዘይንፈልጦ ኣራንሺ፣ ቡኑ፣ እዚ ኩሉ ደሓን ትርእይዎ ዘለኹም ኣልሚዕልና መንግስትና፣ ጽርግያና ረኺብና፣ መብራህትና ረኺብና፣ ብማይ ክንደይ ጭንቂ ነይሩ፣ ማይና ረኺብና፣ መብራህትና ረኺብና፣ እንታይ እሞ ጎደሎ ኣለዎ? ብዕንጨይቲ ጥሽ ንብል ኔርና። ሕጂ ግን ኣብ መጎጎ ዋላ ምስ በዲር እብ ተናን ሀላክ እንረአ ዐልና። አዜ መጎጎ ካህረበት አቴና። አጀኒትና ነአደርስ ወነዓበ ህሌና። ማለት እዩ። ደቅና የዕቢና፣ ደቅና ምሂርና፣ ደቅና ከኣ ኣብ ድብጻሕ በጺሖም ማለት እዩ። ንሕና ከኣ ስጋዕ ሕጂ ንሰርሕ ኣለና። በዚ መሰረት እዚ ድማኒ እዚ መንግስትና ምስ ቀረበና ድማ ልችና ኣብሪህና ብተለቪዥንና ጌርና ድማ ዓለማት ንርኢ ኣለና። እንታይ መወሰን የብሉን ሓጎስና። ብዕንጨቲ ብትኩኽቦ ዓይንና ዒሩ ነይሩ፣ ክዳንና ረሲሑ፣ ገዛና ጠቂሩ። ሕጂ ግን ኤሌክትሪክ ሳላ መንግስትና ኤሌክትሪክ ረኺብና፣ ብጽሩይ ክዳንና፣ ብጽሩይ ነብስና፣ እንጀራና ኣጉዲድና ንበልዕ ኣለና። መንግስትና ይባርኸልና። ጽቡቕ፣ ጽቡቕ፣ ጽቡቕ ብጣዕሚ። ኣብዚኣ እዛ ገዛይ ሕጂ ዕውርቲ እየ። አና ቤቼ እንሰርታ፣ ሕጂ ብት አና ይርኤኒ። ላኪን ማይ ምን እላ ቡምበት እላ አስክ ቤቼ እወርድ። ማይ ጋሳ ንወፍር፣ ቆልዑትና ከምኡ፣ ንሕና ተታሊልና ኔርና። ሕጂ ዳ ጽቡቕ ኤሌክትሪክና ኣብ ኣፍ ደገና፣ ኣብ ገዛና። ክንደይ እኳ ጽቡቕ፣ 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 ጽቡቕ ርኢና፣ ከይሞትና ከለና ርኢና። ዲጋ ተሰሪሓ፣ እዚ ኩሉ ርኢና፣ እዚ ኩሉ ተሓጉሽና። ሕጂ ድማ ካብኣ ድማ ኣይጸንሐትን ድማ፣ ኣብዛ ኤሌክትሪክና፣ ኣብዛ ማይና፣ ኣብዛ ልችና ኩሉ ተሓጉሽና፣ ብኩሉ ተሓጉሽና። ጽሩይ ማይ ንመልእ ኣለና፣ ካብ ርሑቕ ንወርዶ ነበርና፣ ጽሩይ ማይ ንሰቲ ኣለና፣ ቀረባ ኮይንልና ኣፍ ደገና። ጽቡቕ ማይ ንሰቲ ኣለና፣ ጽሩይ። መንግስትና ባረኸልና እንዳልና ጽሩይ ማይ ንሰቲ ኣለና። 2 ሰዓት ንኸይድ ኔርና። ብዝባንና ኣእዱግ ረብሪቦም፣ ቆልዑ ረብሪቦም። ሕጂ ግን ኣፍ ደገና ኮይንልና። እልልልልልልል። ካብዚ ንላዕሊ ናጽነት እሞ እንታይ ክንረክብ? ለውጢ ደኣ ሽሕን ዓቢ ለውጢ ኣምጺና እምበር፣ ዓቢ ለውጢ ይመልናልና። ደቅና ክንደይ ተጓዒዞም ዝመሃሩ ነበሩ፣ መዋእለ ህጻናትን ትምህርትን ኣብ ማእከል ዓዲ ኮይኑ ንመሃር ኣለና። መንግስትና ሒዝና እዚ ረኺብናዮ ዘለና ዓወት ብጣዕሚ እንታይ እሞ ሙላእ ሓጎስ ይግበረልና። ካብ እቲ ናጽነት ዝነበረ ንላዕሊ ንሕጎስ ኣለና ህዝብና። እብለ ዐማር ዝያድ ፋርሐም ለህለው ደረሳ ቶም። ድራሰት ወሸቅል ምስል ለአትጋዩሱ ህለው። ዮም ከህረበት እንዴ ረክበው፣ ሸነቦም ወዕንታቶም ምን ተናን ትባልሐ፣ ምሴ ዲብ አብያቶም እት ኑር ለሐፍዞ ህለው። እቲ ዝዓበየ ሓዎም፣ እንታይ ኣጽኒዕካሉ ምዕል ዛወሉ ዒልካ ኢሉ ይርእየሎም። ብልሺ፣ እስካ ሰዓት 9 10 ክመሃሃሩ ምስ እዩ። መብራህቲ ቆለውዕ መጽናዕቲ ብጋዝ ሓሚሞም ዝነበሩ ሕጂ ኣብ ገዝኡ ልቺ ኣትዩ። ልቺ መብራህቲ ደቅናን ነብስናን ጋዝ ላምባ ከይትውድኡ ኢና ንብል ኔርና። ኣብቲ በኹሪ ወደይ ኣነ ደርክዎ፣ ኣንታ መብራህቲ ወደይ ላምባ ከይትውድኡ እየ ዝብሎ ኔረ። ሕጂ ብልቺ ይመሃሩ ኣለዉ። ብልቺ ድማ ይጓዓዙ ኣለዉ። ተለቪዘኖም ኣብ ማእከል ገዛ፣ ተለቪዘንና ኣብ ማእከል ገዛ። ተምሃራይ ካብ ገዝኡ ክመጽእ ከሎ ብላምባ ነይሩ፣ ብላምባ ገይሩ ክኸይድ ከሎ ላምባ ኡፍ ትብሎ ትጠፍእ። ሶላር እውን ጸሓይ ኣየውጻእካን ኢላ ትጠፍእ። ሕጂ ግን ሶላር ደይ ትወጽእ ባዕላ ትመጽእ ረኺብና። ዕጉባት ተምሃሮ ኣብ ገገዝኦም ዕዮ ገዛ ግበሩ ምስ ተባህሉ ኮፍ ኢሎም ኣብ ዕዮ ገዝኦም ክገብሩ ኣለዉ፣ ሓድሩ ኣለዉ። ሐምዴ ዓደት ሸዕብ ኤሪትርያ ተ። ለለሐምድ ህዬ ዝያድ ረክብ። ሕኩመት ወሸዐብ ሐቴ እንዴ ገብአው ሰበት ከድመው ተቅዪር ረከበ። መንግስትና ደው ኣብለልና፣ ህዝባዊ ግንባር ደው ኣብለልና፣ ንናጽነት እቃለስ ነይረ፣ ሕጂ ከኣ ንልምዓት እቃለስ ኣሎ እሞኒ፣ ሙሉእ ብሙሉእ ሜሬት ኤርትራ ለሚዑ ድርኦ ይግበሮ እዚ መንግስትና፣ ኣጸቢቑ መን እዩ ኣብ ዝብጻሕ ኣብጺሐ፣ እቲ ሕድሪ ኣብጺሐዮ ብደረቱ ኢሉ መንግስትናሲ ዝቐስነሉ ይሃቦ ንመንግስትና እምበር ንሕና ቀሲንና ኢና። መንግስትና ኣባና ምስ ተጸግዐ ነዚ ዲጋ እዚ ክሃንጽ ኢሉ ሕሱም ለይቲ ኣይሓደርናን እዞም ሸውዓተ ዓዲ። ብጀካ ጽቡቕ ለይቲ። ምኽንያት ቅድም ደሞዝና። ደሓር እዚ ንሪኦ ዘለና ተኽሊ ንዓና ኮይንና ንሃገር ክንከውን ንብል ኣለና። ብድሕሪኡ እዚ ኤሌክትሪክ መጺኡ። ንሕና ብመንግስትና ርቡሓትን ሕጉሳትን ኢና። መንግስትና ግን ስጋዕ ኣብዚኣ መጺኡ እንታይ የድልየኩም? እንታይ ከነማልኣልኩም ኢሉ ስጋዕ ኣብዛ ቦታ መጸና እዩ። ሕጂ ግን ናይ ብሓቂ ከየመስገናዮ ክንሓልፍ ኣይንደልን። ይመልኣልና፣ ዕድመን ጥዕናን ድማ ይሃበና። እቲ ረብሓታት ብዙሕ እዩ። ዋላ ሕጂ እውን ቆጺርና እውን ብዙሕ ክንገልጾ እውን ሸግረና እዩ። ምኽንያቱ ኣብዚ ካብ ንመጽእ ዳርጋ ኣብ ገነት ኣለና ወይ ከኣ ኣብ ጽቡቕ ኩነታት ኣለና ክንብል ንኽእል ኢና። ርኢናያ ደይንፈልጥ ርኢና። መንግስትና ደው በለልና፣ ኣፍሪኹም ብልዑ፣ ሰሪሕኹም ብልዑ ኢልና። ብሓቂ ሙሉእ ጸጋ ኣለና። ንዝጸበቦስ ከምዚ ንዓና ሂብና ዘሎ መንግስትናሲ ነቶም ዝጸበቦም ከኣ ከምኡ ይፍጠርሎም ንብል። ካልእ እቲ ዝዓበየ ግን ንሕና ለውጢ ንዓና ዘርእየና ግን ምስቶም ምሁራት ተሰሪዕና ንኸይድ ኣለና ማለት እዩ ሕጂ። ኣቦይ ደይረኣዮ ርእየ። እዚ ጸጋ እዚ ደኣ ንመን ይረኽቦ? ኣብዚ መዋእል ኣነ ወዲ 92 ዓመት እሞ ሓሪሸ ኣብዘን ማኪና ዲኣትዎ ኣብዑር ኣብዚ ምስ ተጸምዱ እኳ ብስላዕ ገዲፈ ብእግረይ ሆ በሪህ እንዳልኩ ከምዚ ገይረ እየ ዝሓርስ። ብኖት ብልቢ። ኣበይ ኣለኻ? ሃለው፣ ኣበይ ኣለኻ? ዓዲ ሃሎ። ሃለው፣ ኣበይ ኣለኻ? ዓዲ ሃሎ እዩ ድማ ዘሎ። ፊኒቶ። እቲ ዝነበርናዮ ጸልማት ሓሊፉስ ኣብዚ ብርሃን እዚ በጺሕና። እንድሕሪ ኣራንሺ ካብ መሬትካ በሊዕኻ፣ ዝኾነ ኣብ ዓድኻ ቀሲንካ እንድሕሪ ደቂስካ፣ ጽርግያኻ ለይትን መዓልትን ኮረር ኢልካ ኣስመራኻ እንድሕሪ ኣቲኻ፣ ዘድልየካ ዕዳጋ በጺሕካ እንድሕሪ መጺኻ፣ መን ኢኻ ዝብለካ እንድሕሪ ዘየሎሲ፣ ካብኡ ዝዓቢ ደኣ እታ ገነት ትበሃል ደኣ ደይ ንሳ እያ። ኣብ ገነት ተለዊጡ ኣሎ እዚ ሃገር እየ ድብል ኣነ። ሕጉሳት ኢና፣ መንግስትና ደው ኣብለልና፣ ንሕና ኸኣ በቲ ዝኣዘዘና ፍቓድ ክንመልኽ እግዚኣብሔር ይሓግዘና። እዝስ ሸቂልካ ኣበይ ከድካ ኢኻ ቆልዑትካ ተዕቢ? ንሓ ቆልዑትና ነዕቢ ኣለና 7 ዓመት ናብዚ። 7 ዓመት ሳላ መንግስትና እንዳተኸፈልና እሞ ንዓና እሞ ኣብ ገዛና ነመስግን እምበሪ። የዕሪ ኢና ነመስግኖ ንመንግስትና። ቅድሚ ኩሉ ዓበይቲ ኣብ በረኻን ኣብ ገለን ዘለዉ ሰራዊትና ኣሕዋትናን ደቅናን እዮም ዘለዉ እሞ ናይ ብሓቂ ደው በሉልና ንሳቶም። ብኦም እዮም ብመንግስትናን ብኦም ኒቲ ሃገር ጠጠው ኢሉ ተሰሪቱ ጠጠው ኢሉ ዘሎ። ተሓጉሽና፣ ሓጓስ ይወፍር፣ ኣነ ሕጂ ይወፍር እየ፣ ኣብዘ ውዕል ተሓጉሽና ብኩሉ፣ በዚ ርኢና፣ በዚ መግብና፣ በዚ ደሞዝና፣ እንታይ መጎደሎ ኣለዎ? ምስ ደሞዝና ኢና ንኣቱ። እወ፣ ተሓጉሽና ነዚ እንዳርኤና፣ ከምዚ ናህና ዝረኸበስን እንድዒ፣ መን እሞ ኣሎ፣ ነቲ ዘይረኸበ ፍጠረሉ። እቲ ሓስቦ ነበረ፣ በጽሕዎ። በጺሕናዮ ንህልካ። ኣብዚ ደኣኒ ኣብታ ኣሽሙ፣ ኣብ ተኽልትኻ፣ ንተኽልትኻ ትኩስኩስ ውዒልካ ዶ ደኣኒ፣ እኽልኻን ሰልድኻን ሒዝካ እቶ እዩ። ናብ ሓቂ ንሕና መንግስትና ይሕብሕበና፣ ሕብሕበና እቲ ከምቲ ንሓስቦ ነበርና ኮይኑሉ ኣሎ። ናህና ለውጢ፣ ናህና ዕብየት ላዕሊ እዩ። እዚ ኢልካ ክግለጽ ኣይከኣልን እዩ። ሕጂ ኣነ እንታይ ይምነ፣ ንዓና ዕድመን ጥዕናን ሂቡስ ንመንግስትና ክንክሕስ፣ እቲ መንግስትና ዝገብረና ዘሎ ስኒ ክንክሕስ፣ ንኻባና ትሕት ዝብላ ዓድታት ክንሕግዝ። ጽሩይ ማይ ንሰቲ ኣለና፣ መንግስትና ባርኸልና። ካብ 2 ሰዓት ከይድና ነምጽኦ ዝነበርና ኣብ ኣፍ ደጌና እዚኣ እያ ገዛይ፣ ዋላ ጀበና ሰኽቲተ እየ ድጎይ፣ ይገርመኩም። ጀበና ሰኽቲተ ዋላ ጀሊን ሕጀ የምጽእ እንድሕር ወዲኤ ስጋዕ ድዳሎ። መንግስትና ባርኸልና፣ ጽሩይ ማይ ሰቲና፣ ካብ ረሳሕ ማይ ኣብ ጽሩይ ማይ በጺሕና። ተሓጒስና፣ ወሰን የብሉን ሓጎስና። ኣጸቢቕና እዚ ረብሓ ክንጥቀመሉ፣ ኣጸቢቕና እቲ ምዕባለ ክንሪኦ፣ ከምተን ዓለማት ምዕባለ ርእየን ኣብ ድብጻሕ በጺሐን ዘለዋ ኣብ ድብጻሕ ከብጽሓና ይቃለስ ኣሎ እሞኒ፣ እዚ ሕማም መጺኡ ዘሎ ኣጥፊኡ፣ እቲ ድሌት ናይ መንግስትናን ድሌት ህዝብናን ኣምላኽ ኣብኡ የብጽሓና። ኣጸቢቕና ክነስተማቕር፣ ኣጸቢቕና ክንበልዕ፣ ኣጸቢቕና ክንሕንቅቕ፣ ኣጸቢቕና ክንረብሕ። እትሊ በርናምጅ ህዬ፣ ዲብ ፍንጌ ከዛናት ለጎም እስላም ዲብ ሐልሐለ እንቡት ለሀላ ናይ ስጋ ወሐሊብ ተዋብ ንዋይ ወፈርያቱ ለከስስ በርናምጅ እግል ንቀድም እግልኩም ቱ።